ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ. ກັບມາພົບມາພໍ້ກັບເຈຕາພາລວຍຄືເກົ່າຄ່ະ ໃນທາງຊ່ອງ YouTube ເນາະ. ຄລິບນີ້ເຈຕາກໍຈະວາງແນວທາງຂອງຮານອຍຄ່ະ ຮູດສາມໜ່ວຍ ຮານອຍມີທຸກມື້ ອອກທຸກມື້ເນາະຄ່ະ. ນີ້ຈະເປັນປະຫວັດຂອງເຈຕາພາລວຍຄ່ະ ວັນທີ 13 ທີ່ຜ່ານມາ ຂອງເຈຕາເຂົ້າໄປຢູ່ຄ່ະ ລອບໜຶ່ງ ໜຶ່ງລອບເນາະຄ່ະ. ຮູດສາມໜ່ວຍໃນຊ່ອງເຈຕາກໍຈະມີ ລອບແລກຄ່ະ ພິເສດ, ລອບທີສອງ ປົກກະຕິ, ລອບທີສາມ VIP ຄ່ະ. ແລ້ວກໍໃນຄລິບນີ້ກໍຈະມີສີ່ຊຽນຄືເກົ່າເດີຄ່ະ ເຈຕາພາລວຍ, ອ.ສົມໃຈ, ແນວທາງພໍ່ເກັ່ງ, ເຈປາກແດງຄ່ະ ມີຢູ່ສີ່ຊຽນຄືເກົ່າເນາະ. ຮູດສາມໜ່ວຍ ຖ້າໃຜຊອບໃຜມັກກໍຕາມຕໍ່ເນາະຄ່ະ ຊອບທາງດຽວກັນ ແນວທາງຮານອຍຄ່ະ ມີທຸກມື້ ອອກທຸກມື້. ຂອງເຈຕາຄ່ະ ເປັນຂອງມື້ວານນີ້ເນາະ 13 ວັນທີ 13 ລອບປົກກະຕິ ສາມຕົວບົນ 753 ລ່າງ 00 ຄ່ະ ຂອງເຈຕາເຂົ້າໄປ 00 ເນາະ ຕົວເບິ້ນ 00 ເຂົ້າໄປລອບໜຶ່ງຢູ່ຄ່ະ ຂອງເຈຕາພາລວຍ. ໃຜຈະຕາມຕໍ່ກໍແຄປໜ້າຈໍ ເຂົ້າໄປໜຶ່ງລອບເນາະຄ່ະ ຮູດສາມໜ່ວຍຂອງເຈຕາ. ກາບຂອບບຸນຂອບຄຸນ FC ເຈຕາທຸກທ່ານເດີຄ່ະ ທີ່ເຂົ້າມາຄອມເມັນ ເຂົ້າມາກົດໄລກົດແຊໃຫ້ ກົດຫົວໃຈໃຫ້ເນາະຄ່ະ ມາເປັນກຳລັງໃຈໃຫ້ເດີຄ່ະເຈຕາ ວ່າຊັ້ນ ສົ່ງກຳລັງໃຈຄັບ ວ່າຊັ້ນ. ໂອ້ຍ ກາບຂອບບຸນຂອບຄຸນຫຼາຍໆຄ່ະ ທີ່ເຂົ້າມາເປັນກຳລັງແຮງໃຈໃຫ້ຢູ່ຕະຫຼອດເນາະ. ຮານອຍຄ່ະ ເຈຕາພາລວຍ ຮູດສາມໜ່ວຍຂອງວັນທີ 14 ຄ່ະ ເປັນມື້ນີ້ ມາໄປໃໝ່ໄປຕໍ່ກັບເຈຕາ ລອບພິເສດ ປົກກະຕິ VIP ຄ່ະ. ລອບແລກກໍຈະ 5 ໂມງເຄິ່ງ 5 ໂມງເຄິ່ງຄ່ະ ພິເສດ 6 ໂມງເຄິ່ງກະປົກກະຕິ VIP 1 ທຸ່ມເຄິ່ງເນາະຄ່ະ ຮູດສາມໜ່ວຍ. ເຈຕາພາລວຍ ວິ່ງຮູດໃຫ້ 4 ກັບ 1 ຄ່ະ ມື້ນີ້ 4 ກັບ 1 ສອງຕົວສີ່ຫາງຄ່ະ 41 40 19 18 ເບິ້ນຄ່ະ 44 11. ສາມຕົວຄ່ະ ສາມຕົວສາມຫາງ 419 140 118 ວິ່ງຮູດຄ່ະ 4 ກັບ 1 ສອງຕົວເນັ້ນ 40 ກັບ 18 ສາມຕົວຄ່ະ 140 ເນັ້ນ 140 ຂອງເຈຕາພາລວຍ. ມື້ແລງໄປຕໍ່ກັນກໍແຄປໜ້າຈໍຄ່ະ ຊອບກໍຈັດ ຂັດກໍຜ່ານເນາະຄ່ະ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄ່ະ. ມີເຂົ້າມີຫຼຸດ ວິຈາລະນະຍານໃນການຮັບຊົມຄ່ະ ເປັນພຽງແນວທາງ ບອກເຂົ້າຫຼຸດໄປກໍກາບຂໍໂທດຂໍອະໄພ. ກາບຂອບບຸນຂອບຄຸນ ອ.ສົມໃຈຄ່ະ ທີ່ໃຫ້ແນວທາງມາວາງທາງຊ່ອງ. ມື້ວານນີ້ເພິ່ນຫຼຸດໄປຄ່ະ ຂອງ ອ.ສົມໃຈກໍຫຼຸດໄປ. ວັນທີ 13 ມາໄປໃໝ່ໄປຕໍ່. ກາບຂອບຄຸນຫຼາຍໆ ທີ່ໃຫ້ແນວທາງມາວາງທາງຊ່ອງ. ຮູດສາມໜ່ວຍຄ່ະ ຂອງ ອ.ສົມໃຈ ບໍ່ເຂົ້າເນາະຄ່ະ ບໍ່ເດີນ ສາມໜ່ວຍໄມ່ເດີນໄມ່ມາສາມລອບ. ຫຼຸດກໍຄືຫຼຸດເນາະຄ່ະພີ່ນ້ອງ. ກາບຂໍໂທດຂໍອະໄພ FC ຫຼາຍໆຄ່ະ ທີ່ເພິ່ນເຂົ້າມາຮັບຊົມຮັບຟັງ. ບໍ່ເຂົ້າເຈຕາວ່າຕິ ບໍ່ເດີນບໍ່ເຂົ້າກະທຳມະດາເນາະຄ່ະພີ່ນ້ອງ. ຂໍໂທດຂໍອະໄພ. ມາໄປຕໍ່ວັນທີ 14 ຄ່ະ 14 ເປັນມື້ນີ້ ຮູດສາມໜ່ວຍເນາະຄ່ະ. ລອບພິເສດ 5 ໂມງເຄິ່ງ ປົກກະຕິ 6 ໂມງເຄິ່ງ VIP 1 ທຸ່ມເຄິ່ງຄ່ະ. ອ.ສົມໃຈຄ່ະ ຮູດສາມໜ່ວຍເພິ່ນໃຫ້ມາ ວິ່ງຮູດ 3 ກັບ 9 ຄ່ະ ສອງຕົວສີ່ຫາງ 31 30 94 95 ເບິ້ນຄ່ະ 33 ກັບ 99. ສາມຕົວຄ່ະ ສາມຫາງ 395 930 394 ວິ່ງຮູດຄ່ະ ເພິ່ນເດັ່ນທໍ່ກັນ ອ.ສົມໃຈ 3 ກັບ 9 ຄ່ະ. ສອງຕົວຄ່ະ ເນັ້ນສອງຫາງ 30 ກັບ 95 ຄ່ະ. ສາມຕົວເນັ້ນສອງຫາງ 395 930 ຄ່ະ. ແຄ ປໜ້າຈໍຄ່ະ ໃຜຈະໄປຕໍ່ກັບ ອ.ສົມໃຈເນາະ ແນວທາງ ອ.ສົມໃຈ. ມາໄປຕໍ່ຄ່ະ ແຄປໜ້າຈໍແລ້ວໄປຕໍ່ເປັນຂອງໃຜ ແນວທາງພໍ່ເກັ່ງຄ່ະ. ແນວທາງພໍ່ເກັ່ງວັນທີ 13 ຄ່ະ ຮູດສາມນ້ອຍຂອງເພິ່ນເຂົ້າໄປຢູ່ລອບໜຶ່ງເດີຄ່ະ FC ມີໃຜໄດ້ໃຜຕາມນຳເພິ່ນບໍ່ ແນວທາງພໍ່ເກັ່ງເນາະ. ເອົາ ເຈຕາຂຽນນັ້ນຫຼຸດລະພີ່ນ້ອງ ແນວທາງເກັ່ງວ່າຊັ້ນ ເບິ່ງດູ ຂໍໂທດຂໍອະໄພຫຼາຍໆເນາະຄ່ະ ແນວທາງພໍ່ເກັ່ງ ບໍ່ມີພໍ່ແໝ ເປັນຈັ່ງໃດເຈຕາ ເຈົ້າຂຽນຜິດຂຽນຖືກ ເລກຫຼຸດດູບໍ່ວ່າຕິ ເອົາຫົວຈັກໜ້ອຍເນາະ ແມ່ນໆຢູ່ພີ່ນ້ອງ ຄັນນັ້ນ ແນວທາງບໍ່ເຂົ້າຫຼາຍກໍແຜ່ວໆເດ້ເນາະ ພີ່ນ້ອງວ່າບໍ່? ຂໍໂທດຂໍອະໄພຫຼາຍໆ ວິ່ງຮູດມື້ວານນີ້ຄ່ະ ວັນທີ 13 ເຂົ້າໄປເຈັດ ລອບໜຶ່ງຄ່ະ ເພິ່ນເຂົ້າພິເສດ ແນວທາງພໍ່ເກັ່ງ ພິເສດ 671 ເຂົ້າໄປ 71 ເນາະຄ່ະ ສອງໂຕບົນ ລ່າງ 41 ລ່າງ 41 ເພິ່ນເຂົ້າໄປ 71 71 ບົນຄ່ະ ແບບບໍ່ໄດ້ກັບ ຄັນໃຜມີໃຜຕາມເນາະຄ່ະ ຮູດສາມນ້ອຍມີທຸກມື້ ແຈມືທຸກມື້ ມື້ວານນີ້ບໍ່ໄດ້ມາໄປຕໍ່ມື້ນີ້ພີ່ນ້ອງ ຖ້າໃຜຊອບເນາະ ຢູ່ທີ່ເຮົາຊອບ ຢູ່ທີ່ເຮົາມັກນັ້ນລະ ແນວທາງນີ້ ຊອບກໍຈັດ ຂັດກໍຜ່ານຄ່ະ ຮານອຍ ແນວທາງພໍ່ເກັ່ງ ຮູດສາມນ້ອຍຄ່ະ ມື້ນີ້ວັນທີ 14 ວິ່ງຮູດຫົກກັບສີ່ ຫົກກັບສີ່ຄ່ະ ສອງໂຕສີ່ຫາງ 61 60 49 48 ເບິ້ນ 66 44 ສາມໂຕສອງຫາງຄ່ະ 648 606 ວິ່ງຮູດຫົກກັບສີ່ຄ່ະ ເດັ່ນທໍ່ກັນ ສອງຕົວຄ່ະ 60 ກັບ 48 ສາມຕົວຄ່ະ 648 ເນັ້ນຫາງດຽວ ແນວທາງພໍ່ເກັ່ງ ກາບຂອບບຸນຂອບຄຸນພໍ່ເກັ່ງຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ ກາບຂອບພະຄຸນເປັນຢ່າງສູງຄ່ະ ສຳລັບແນວທາງເພິ່ນວາງ ເພິ່ນໃຫ້ມາວາງເນາະຄ່ະ ທາງຊ່ອງຂອງເຈຕາ ເອົາໄປຕໍ່ຄ່ະ ຮູດສາມນ້ອຍ ໃຜຈະໄປຕໍ່ກັບເພິ່ນ ມື້ແລງຄ່ະ ໄປໃໝ່ອີກ ເຈ້ປາກແດງຄ່ະພີ່ນ້ອງ ກາບຂໍໂທດຂໍອະໄພ FC ເຈ້ປາກແດງຫຼາຍໆຄ່ະ ຂໍອະໄພແທນເພິ່ນເນາະ ບໍ່ເຂົ້າຈັກລອບມື້ວານນີ້ ຮູດສາມນ້ອຍ ວັນທີ 13 ເຈ້ປາກແດງເນາະຄ່ະ ຂອງເພິ່ນບໍ່ເດີນ ບໍ່ເຂົ້າ ບໍ່ມີສີຂຽວສີອື່ນມາປົນເດີພີ່ນ້ອງ ມີແຕ່ວົງກົມແດງຈຶ່ງຄຶ່ງຢູ່ນີ້ ຂອງເຈ້ປາກແດງ ຂໍໂທດຂໍອະໄພ FC ເຈ້ປາກແດງຫຼາຍໆຄ່ະ ຜູ້ເພິ່ນຕາມກັນມາຕະຫຼອດເນາະ ຂໍອະໄພເປັນຢ່າງສູງ ກໍບໍ່ເປັນຫຍັງເນາະຄ່ະ ເຈຕາເປັນກຳລັງແຮງໃຈໃຫ້ຄືເກົ່າ FC ໃນຊ່ອງກະຕາຮັກ ມີນ້ຳໃຈ ກາບຂອບບຸນຂອບຄຸນຫຼາຍໆທຸກທ່ານເນາະຄ່ະ ທີ່ເຂົ້າມາຊົມ ຮັບຊົມຮັບຟັງເນາະ ກາບຂອບບຸນຂອບຄຸນເຈ້ປາກແດງຄ່ະ ທີ່ໃຫ້ແນວທາງມາວາງທາງຊ່ອງ ກາບຂອບພະຄຸນເປັນຢ່າງສູງຄ່ະ ເຮົາມາໄປຕໍ່ກັບເພິ່ນມື້ນີ້ ຮູດສາມນ້ອຍກັບເຈ້ປາກແດງເນາະຄ່ະ ວິ່ງຮູດເພິ່ນໃຫ້ມາຫົກກັບໜຶ່ງຄ່ະ ສອງຕົວສີ່ຫາງ 61 62 17 18 ເບິ້ນຄ່ະ 66 11 ສາມຕົວຄ່ະ 162 118 ວັນທີ 14 ມື້ນີ້ຄ່ະ ໄປລຸ້ນໃໝ່ ວິ່ງຮູດຄ່ະ ຫົກກັບໜຶ່ງ ເດັ່ນເທົ່າກັນ ເນັ້ນສອງຫາງ ສອງຕົວ 62 ກັບ 18 ຄ່ະ ເຈ້ປາກແດງ ສາມຕົວຄ່ະ ເນັ້ນ 118 ຫາງດຽວຄ່ະ ເອົາ ໃຜຈະໄປຕໍ່ກັບເພິ່ນກໍຕຽມແຄປໜ້າຈໍເດີຄ່ະ ເຈ້ປາກແດງ ມື້ນີ້ມື້ໃໝ່ແລ້ວ ໄປຕໍ່ໃໝ່ຄ່ະ ອະໄລກໍເກີດຂຶ້ນໄດ້ເນາະ ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງຄ່ະ ເປັນພຽງແນວທາງເນາະຄ່ະ ຄລິບນີ້ຂໍໃຫ້ພີ່ນ້ອງໂຊກດີມື້ແລງຄ່ະ ກັບຮູດສາມນ້ອຍ ໃຫ້ໂຊກດີກັນທຸກຄົນ ມື້ນີ້ຂໍໃຫ້ມີຄວາມສຸກ ຂໍໃຫ້ສຸຂະພາບແຂງແຮງກັນທຸກຄົນຄ່ະ. ເດີນທາງໄປໃສກໍຂໍໃຫ້ປອດໄພ ເດີນທາງໄປຂໍໃຫ້ມີໂຊກ ກັບມາກໍຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄ່ະ. ຄລິບນີ້ກໍສະຫວັດດີຄ່ະ.